ນີ້ຈະເປັນຟາງແຫ້ງນະຄະ ທີ່ເຮົາເກັບໄວ້ເພື່ອກ່ອນທີ່ຈະເຖິງລະດູກ່ຽວຂ້າວນະຄະພີ່ໆ. ຈະຊື້ເຂົ້າມາຢູ່ທີ່ກ້ອນລະ 25 ສີ່ກ້ອນ 100 ນະຄະ. ຊື້ຕຸນໄວ້ໃຫ້ຄວາຍເວລາເຜື່ອຝົນຕົກອະໄລຢ່າງເงี้ຍ. ຕົວນີ້ໜ້າຈະເປັນບຸນມີ ເພາະວ່າຄາດວ່ານ້ອງໜ້າຈະມີທ້ອງ ວ່າດູຈາກທ້ອງນ້ອງຈະເປັນກົມໆ ອັນນີ້ໜ້າຈະເປັນບຸນມີ. ອັນນີ້ຄືບຸນຍືນ ອັນນີ້ກໍທ້ອງກົມເໝືອນກັນ ຫຼືມັນກິນເຍີະເສີຍໆ? ໂອ້ຍ ຈະແຍກອອກໄດ້ໄງ ບຸນມີຫຼືບຸນຍືນ? ຕົວນີ້ທ້ອງກົມ ອັນນີ້ໜ້າຈະໄມ່ກົມ. ຕົວນີ້ໜ້າຈະເປັນບຸນມີ ເພາະວ່າມັນໂຄ້ງ ເຫັນໄໝພີ່ໆ? ທ້ອງມັນຈະໂຄ້ງກວ່າຕົວເມື່ອກີ້. ອ່ະ ກິນໄປ ໄມ່ຕ້ອງມອງ.